ရခိုင်ပြည်သူပြည်သားအားလုံး သာလီစွပါ။ အကျွန်ုပ်တို့ Arakan Princess Media က မတ်လ 24 ရက်နေ့ ညစာဘက် သတင်းထုတ်လွှင့်မှု အစီအစဉ်က ပြန်လည်ကြိုဆိုပါရေ။ ဒီနေ့ ညစာဘက် သတင်းအစီအစဉ်တိကို အကျွန်ုပ် မျိုးမြင့်နှင့်အတူ အကျွန်ုပ် မြတ်လီဘေက ပူးတွဲတင်ဆက်ပီးလောက်ဖို့ ဖြစ်ပါရေ။ ဟုတ်ပါယ မ မြတ်လီဘေ။ ဒီနေ့ ညစာဘက် နားထောင်ကေရဖို့ ပြည်တွင်းသတင်းတိကတော့ခါ စစ်တွေမှာ စစ်ကောင်စီတပ်ဖွဲ့လို့ လူငယ်တစ်ယောက် သေဆုံးသွားပါရေ။ အာရက္ခဒေသနေ ပြည်သူတို့ မီးဘေးအန္တရာယ် ကင်းစွာရေး ပညာပေး ဟောပြောစွာနှင့် မီးဘေးကာကွယ်ရေး သရုပ်ပြစွာတိကို အာရက္ခပြည်သူ့တော်လှန်ရေးအစိုးရက တစိုက်မတ်မတ် ကြိုးပမ်းဆောင်ရွက်နေပါရေ။ မီဇိုရမ်ပြည် လောင်တလိုင်မှာ မတော်တဆ ကားမှောက်လို့ ရခိုင်လူမျိုးတစ်ယောက် အပါအဝင် နှစ်ယောက် သေဆုံးပြီးကေ တစ်ယောက် ဒဏ်ရာရလာပါရေ။ မ မြတ်လီဘေဘက်သို့ ရောက်ရှိနေရေ ပြည်ပသတင်းတိကိုလည်း တစ်ခေါက်လောက် ပြောပြပေးပါဗျာ။ ဟုတ်ပါရေ မ မျိုးမြင့်။ အကျွန်ုပ်ဘက်သို့ ရောက်ရှိနေရေ ပြည်ပသတင်းတိကတော့ခါ စစ်ကိုင်းမှာ စစ်ကောင်စီကို ILO က ပုဒ်မ 33 အရ အရေးယူဖို့ ဆန္ဒပြတောင်းဆိုလိုက်ပါရေ။ ပေါင်တည်မြို့နယ်ကို စစ်ကောင်စီ လေကြောင်းတိုက်ခိုက်လို့ နှစ်ယောက်သေဆုံးပြီးကေ ခုနစ်ယောက် ဒဏ်ရာရလာပါရေ။ ထိုင်းမှာ လောင်းကစားလုပ်နေရေ မြန်မာ 21 ယောက်နှင့် ထိုင်းနိုင်ငံသား နှစ်ယောက် ဖမ်းဆီးခံရ သတင်းအပြင် အရာ စိတ်ဝင်စားဖို့ကောင်းရေ အားကစားသတင်းတိကိုလည်း တင်ဆက်ပီးလောက်ဖို့ ရှိပါရေ။ အရင်ဦးဆုံးအနေနဲ့ အမဘက်သို့ ရောက်ရှိနေရေ သတင်းတိကို တစ်ခေါက်လောက် ပြောပြပေးပါဗျာ။ ဟုတ်ပါယ မ မြတ်လီဘေ။ အကျွန်ုပ်ဘက်သို့ ရောက်ရှိနေရေ ပြည်တွင်းသတင်းတိထဲက ပထမဦးဆုံးတစ်ပုဒ်အနေနဲ့ စစ်တွေမှာ စစ်ကောင်စီတပ်ဖွဲ့လို့ လူငယ်တစ်ယောက် သေဆုံးလာပါရေ။ အကြမ်းဖက်ဖက်စစ် စစ်ကောင်စီ ထိန်းချုပ်ထားရေ စစ်တွေမြို့မှာ မတ်လ 19 ရက်နေ့ ညစာဘက်အချိန်က အကြမ်းဖက်ဖက်စစ် စစ်ကောင်စီတပ်ဖွဲ့ဝင်တိ မတရားဖမ်းဆီး ညှဉ်းပန်းနှိပ်စက်သတ်ဖြတ်လို့ လူငယ်တစ်ယောက် သေဆုံးလာရေလို့ မြို့ခံတိက ပြောပါရေ။ သေဆုံးလာရေလူမှာ စစ်တွေမြို့ မင်းဇင်ရပ်ကွက်က အမည် ဒေါ်တင်တင်အေး သား ကိုနေတိုး 19 နှစ် ဖြစ်ပါရေ။ ကိုနေတိုးစွာ မတ်လ 19 ရက်နေ့ ညစာဘက် 9 နာရီအချိန်လောက်မှာ ကိုရီးယားဆိပ်ကမ်းအနား မုန့်စားနေစဉ် စစ်ကောင်စီတပ်ဖွဲ့ဝင် လေးယောက်က အဓမ္မ ရိုက်နှက်သတ်ပုတ် ဖမ်းဆီးပနာ ကားထဲကို ခေါ်ယူလာရေလို့ မျက်မြင်ဒေသခံတိက ပြောပါရေ။ ယင်းနောက် ကိုနေတိုးကို စစ်ကောင်စီတပ်ဖွဲ့ဝင်တိက သတ်ပုတ်မီးမြန်းရာ လက်လွန်သေဆုံးလာခါမှ သူ၏ရုပ်အလောင်းကို မတ်လ 21 ရက်နေ့မှာ စစ်တွေဆေးရုံကြီးသို့ ပို့ထားခရေလို့ ဆိုပါရေ။ စစ်တွေဆေးရုံကြီးမှာ ကိုနေတိုး၏ ရုပ်အလောင်းရောက်စွာကို မျက်မြင်တွေ့ရှိသူ အသိတစ်ယောက်က မိခင်ဖြစ်သူကို အသိပေးရာ ကိုနေတိုး၏ ရုပ်အလောင်းကို မိခင်ဖြစ်သူ လာရောက်ပနာ ဆေးရုံက ထုတ်ယူခရကြောင်း မိသားစုနှင့် နီးစပ်သူတိက ပြောပါရေ။ ကုန်ခါရေ ဇန်နဝါရီ 20 ရက်နေ့ကလည်း စစ်တွေမြို့ စံပြရပ်ကွက်က ဦးကျော်လင်းကိုလည်း အကြမ်းဖက်ဖက်စစ် စစ်ကောင်စီတပ်က မတရားဖမ်းဆီးပနာ ဓာတ်စကားအတွင်း နှိပ်စက်သတ်ဖြတ်ခပါရေ။ ဆက်လက်ပြီးကေ အာရက္ခဒေသနေ ပြည်သူတို့ မီးဘေးအန္တရာယ် ကင်းစွာရေး ပညာပေး ဟောပြောစွာနှင့် မီးဘေးကာကွယ်ရေး သရုပ်ပြစွာတိကို အာရက္ခပြည်သူ့တော်လှန်ရေးအစိုးရက တစိုက်မတ်မတ် ကြိုးပမ်းဆောင်ရွက်နေပါရေ။ အာရက္ခဒေသ မြို့နယ်အသီးသီးမှာ နွေရာသီကို ရောက်လာစွာနှင့်အမျှ အာရက္ခပြည်သူလူထုတို့ မီးဘေးအန္တရာယ် မကျရောက်စေဖို့ အသိပညာပေး ဟောပြောစွာနှင့် မီးဘေးအန္တရာယ် ကာကွယ်ရေး သရုပ်ပြစွာတိကို အာရက္ခပြည်သူ့တော်လှန်ရေးအစိုးရက တစိုက်မတ်မတ် ကြိုးပမ်းဆောင်ရွက်လို့ ရှိရေလို့ ဒေသခံပြည်သူတို့က ပြောပါရေ။ အာရက္ခတပ်တော် AA အပြီးသတ် သိမ်းပိုက်ထိန်းချုပ်ထားရေ ပလက်ဝအပါအဝင် အာရက္ခဒေသ မြို့နယ် 15 ခုအတွင်း အာရက္ခပြည်သူ့တော်လှန်ရေးအစိုးရ၏ မီးသတ်ဌာနက ဦးဆောင်ပြီးကေ မီးဘေးအန္တရာယ် ကြိုတင်ကာကွယ်ရေးဆိုင်ရာ ပညာပေး ဟောပြောပွဲတိကို မြို့ရွာတိမှာ ဆောင်ရွက်နေရေပိုင် မီးသတ်ဌာန၏ သရုပ်ပြမှုတိကိုလည်း လုပ်ဆောင်နေရေလို့ ဆိုပါရေ။ မီးဘေးကာကွယ်ရေး ပညာပေးလုပ်ငန်းနှင့် သရုပ်ပြလုပ်ငန်းတိကို ဆောင်ရွက်နေစွာနှင့် ပတ်သက်လို့ မြောက်ဦးဒေသခံတစ်ယောက်က ကျွန်တော်တို့ မြောက်ဦးမြို့နယ်အတွင်းက ရပ်ရွာတိမှာတော့ခါ အာရက္ခပြည်သူ့အစိုးရ မီးသတ်ဌာနကနေပြီးကေ ပြည်သူတိ မီးဘေးအန္တရာယ် ကင်းဝေးစေဖို့အတွက် အသိပညာပေး ဟောပြောပွဲတိ လုပ်နေခဲ့ပါရေ။ နောက်ပြီးကေ မီးသတ်ဌာနက လေ့ကျင့်သရုပ်ပြစွာတိလည်း လုပ်ဆောင်နေပါရေ။ ကျန်ရေမြို့နယ်တိမှာလည်း တပြေးညီ လုပ်နေခဲ့တယ်လို့ သိရတယ်လို့ ပြောပါရေ။ ယင်းအပြင် အာရက္ခပြည်သူ့တော်လှန်ရေးအစိုးရ၏ မီးသတ်ဌာနစွာ အာရက္ခဒေသအတွင်း မြို့ရွာတိမှာ မီးသတိပြု၊ မီးဘေးအန္တရာယ် ကာကွယ်ပါ စရေ မီးအန္တရာယ် သတိပေး ပိုစတာ ဆိုင်းဘုတ်တိကို စိုက်ထူထားပြီးကေ အများပြည်သူ လိုက်နာရဖို့ မီးအန္တရာယ်ဆိုင်ရာ ဆောင်ရန်ရှောင်ရန် အချက်တိကိုလည်း မြို့ရွာဒေသတိမှာ အသံချဲ့စက်နှင့် လိုက်လံဆော်ဩနေရေပိုင် ကြိုတင်ပြင်ဆင်ရေးဆိုင်ရာ တအိမ်ဝင်တအိမ်ထွက် လိုက်လံစိစစ် ချောင်းလမှုတိ ပြုလုပ်လို့ ရှိရေလို့လည်း သိရှိရပါရေ။ အရာတစ်ပုဒ်အနေနဲ့ မီဇိုရမ်ပြည် လောင်တလိုင်မှာ မတော်တဆ ကားမှောက်လို့ ရခိုင်လူမျိုးတစ်ယောက် အပါအဝင် နှစ်ယောက် သေဆုံးပြီးကေ တစ်ယောက် ဒဏ်ရာရလာပါရေ။ အိန္ဒိယနိုင်ငံ မီဇိုရမ်ပြည်နယ် လောင်တလိုင်မြို့မှာ မတ်လ 23 ရက်နေ့ မိုးထစောစောက မတော်တဆ ကားမှောက်လို့ ရခိုင်တစ်ယောက်နှင့် မီဇိုရမ်လူမျိုးတစ်ယောက် သေဆုံးလာပြီးကေ နောက်ထပ် ရခိုင်တစ်ယောက် ပြင်းပြင်းထန်ထန် ဒဏ်ရာရလာရေလို့ ဒေသခံတိက ပြောပါရေ။ သေဆုံးလာရေ လူတိစွာ စစ်တွေကနင် ကျောက်တော်မြို့မှာ စစ်ဘေးရှောင်နေရေ ကိုဦးဆန်းနိုင် 25 နှစ်နဲ့ မီဇိုရမ်ပြည်နယ်က ဒေသခံတစ်ယောက်တို့ ဖြစ်ကေပါရေ။ ဒဏ်ရာရလာရေ လူကရိုခါ စစ်တွေကနင် ကျောက်တော်မြို့မှာ စစ်ဘေးရှောင်နေရေ ကိုဆန်းအောင် 23 နှစ် ဖြစ်ပါရေ။ မတ်လ 23 ရက်နေ့ မိုးထားစောစော 3 နာရီလောက်က ချောင်းလက်ဝဖက်ကနင် လုံတလိုင်သို့ တက်ရောက်လာရေ ကားတစ်စီးစွာ လုံတလိုင် 81 ဆောက်လုပ်ရေးဝင်းသို့ မရောက်ခီ တေးတေး ဆီဆိုင်အနားမှာ ကားမတော်တဆ ဖြစ်ပနာ ချောက်ထဲ ထိုးကျလာရေလို့ ဒေသခံတစ်ယောက်က Arakan Princess Media ကို ပြောပါရေ။ ယင်းကားမှောက်မှုကြောင့် ကားထဲမှာ လိုက်ပါလာရေ ကိုဦးဆန်းနိုင်နဲ့ ကားမောင်းသူ မီဇိုရမ်လူမျိုးတစ်ယောက်တို့ နေရာမှာပင် ကွင်းဆင်း သေဆုံးလာရေကေ ကိုဆန်းအောင်ကရိုခါ ပြင်းပြင်းထန်ထန် ဒဏ်ရာရလာရေလို့ ဆိုပါရေ။ လက်ယင်း ဒဏ်ရာ ပြင်းပြင်းထန်ထန် ရလာရေ ကိုဆန်းအောင်စွာ ဆေးကုသမှု ခံယူနေရရေလို့ သိရပါရေ။ ဟုတ်ပါရေ မမျိုးမြ။ အကျော်မို့သူ ရောက်ဟိနေရေ ပြေပါသတင်တိထဲက အရင်ဦးဆုံးတစ်ပုဒ်အနေနဲ့ စစ်ကိုင်းတိုင်းမှာ သပိတ်အဖွဲ့တိနဲ့ ဒေသခံပြည်သူတိက အပြည်ပြည်ဆိုင်ရာ အလုပ်သမားအဖွဲ့အစည်း ILO ကို ပုဒ်မ 33 အရ စစ်ကောင်စီကို အရေးယူဖို့ မတ်လ 23 ရက်နေ့မှာ ဆန္ဒပြတောင်းဆိုခရေလို့ ဒေသခံတိက ပြောပါရေ။ အဆိုပါဆန္ဒပြမှုကို စစ်ကိုင်းတိုင်း ယင်းမာပင်မြို့နယ် မြောက်ခမ်းမှာ နောက်ပြန်မလှည့်ကေ ဒီတော်လှန်ရေးသပိတ်စစ်ကြောင်းမှ ILO Environment Article 33 on Myanmar Now 2025 ခေါင်းစဉ်နဲ့ လူထုလှုပ်ရှားမှုတိ ပြုလုပ်ခကစွာ ဖြစ်တေလို့ ဆိုပါရေ။ ယင်းအပြင် အောင်လံလွှင့်မြင့် ရွှေကျင်ရေ လူထုသပိတ်စစ်ကြောင်းကလည်း ILO Environment Article 33 on Myanmar Now 2025 စာသားကို ကိုင်ပနာ စစ်ကောင်စီကို ILO က ပုဒ်မ 33 အရ အရေးယူပေးဖို့လည်း တောင်းဆိုခပါရေ။ ဆားလင်းကြီးမြို့နယ်မှာလည်း အပြည်ပြည်ဆိုင်ရာ အလုပ်သမားအဖွဲ့အစည်း ILO က ပုဒ်မ 33 အရ အကြမ်းဖက်ဖက် စစ်ကောင်စီကို ရှင်းရှင်း အရေးယူနိုင်ရေးအတွက် ILO Environment Article 33 on Myanmar Now 2025 ခေါင်းစဉ်နဲ့ လူထုလှုပ်ရှားမှုတိကို ပြုလုပ်ခကပါရေ။ အလားတူ ကချင်ပြည်နယ် ဖားကန့်မြို့နယ်မှာလည်း အာဏာရှင်ဆန့်ကျင်ရေး သပိတ်အင်အားစုတိ စုပေါင်းပနာ အပြည်ပြည်ဆိုင်ရာ အလုပ်သမားရေးရာ အဖွဲ့အစည်း ILO က ပုဒ်မ 33 အရ အကြမ်းဖက်ဖက် စစ်ကောင်စီကို ရှင်းရှင်း အရေးယူနိုင်ရေးအတွက် မတ်လ 15 ရက်နေ့မှာ ချီတက်ဆန္ဒပြခကပါရေ။ ဆက်လက်ပြီးကေ ပဲခူးတိုင်း ပေါက်တော်မြို့နယ် စမ်းမအင်းရွာကို မတ်လ 23 ရက်နေ့မှာ အကြမ်းဖက်ဖက် စစ်ကောင်စီတပ်က လေကြောင်းကနေ လာရောက်ဗုံးကြဲတိုက်ခိုက်မှုတိ ပြုလုပ်ခရေအတွက် အပြစ်မဲ့ပြည်သူ နှစ်ယောက် သေဆုံးပြီးကေ ခုနစ်ယောက် ထိခိုက်ဒဏ်ရာရခရေလို့ ဒေသခံတိက ပြောပါရေ။ ဖြစ်စဉ်မှာ မတ်လ 23 ရက်နေ့ ည 12 နာရီအချိန်လောက်မှာ ပေါက်တော်မြို့နယ် စမ်းမရွာကို လေကြောင်းကနေ ဗုံး 15 လုံး လာရောက်ကြဲချတိုက်ခိုက်မှုတိ ပြုလုပ်ခပါရေ။ အဆိုပါ ဗုံးကြဲတိုက်ခိုက်မှုကြောင့် အပြစ်မဲ့ပြည်သူ နှစ်ယောက် သေဆုံးပြီးကေ ခုနစ်ယောက်မှာလည်း ပြင်းထန်ဒဏ်ရာရခပါရေ။ ယင်းအပြင် အကြမ်းဖက်ဖက် စစ်ကောင်စီစွာ တိုက်ပွဲနဲ့ မသက်ဆိုင်ရေ အပြစ်မဲ့ပြည်သူတိ နေထိုင်ရာ ရပ်ရွာတိကို လေကြောင်းအပြင် လက်နက်ကြီးတိနဲ့ နေ့တိုင်းဆိုရေပိုင် ပစ်ခတ်တိုက်ခိုက်မှုတိ ပြုလုပ်လို့ ဟိနေကြောင်းလည်း သိဟိရပါရေ။ ဟုတ်ပါရေ။ ဒေခုတစ်ခါမှာတို့ခါ ထိုင်းနိုင်ငံတောင်ပိုင်း စုရတ်ဌာနီခရိုင်ဟိ လောင်းကစားဝိုင်းတစ်ခုကို မတ်လ 23 ရက်နေ့မှာ ထိုင်းအာဏာပိုင်တိက ဝင်ရောက်စစ်ဆေးခစွာမှာ အထောက်အထားမဲ့ မြန်မာ 21 ယောက်နဲ့ ထိုင်းနိုင်ငံသား နှစ်ယောက်ကို ဖမ်းဆီးရမိခရေလို့ မတ်လ 24 ရက်နေ့မှာ ထိုင်းအာဏာပိုင်တိက ပြောကြားထားပါရေ။ ကုန်ခါရေ မတ်လ 23 ရက်နေ့ကနေ စုရတ်ဌာနီခရိုင် ခီရွာနခွန်မြို့နယ် ရွာအုပ်စုအမှတ် 1 မှာ ထောင်ထားရေ လောင်းကစားဝိုင်းကို ထိုင်းအာဏာပိုင်တိက ဝင်ရောက်စစ်ဆေးစဉ် ဖမ်းဆီးရမိခစွာ ဖြစ်ပါရေ။ လောင်းကစားဝိုင်းကနေ မြန်မာ 21 ယောက်နဲ့ ထိုင်းနိုင်ငံသား နှစ်ယောက်ကို ဖမ်းဆီးရမိခပြီးကေ သက်သေအနေနဲ့ လောင်းကစားဝိုင်းဟိ ဖဲထုပ် 35 ထုပ်နဲ့ ငွေကျပ် 28,550 ဘတ်ကိုလည်း သိမ်းဆည်းရမိခရေလို့ ဆိုပါရေ။ လက်ဟိမှာ လောင်းကစားလုပ်တေ မြန်မာ 21 ယောက်နဲ့ ထိုင်းနိုင်ငံသား နှစ်ယောက်ကို ခီရွာနခွန်ရဲစခန်းမှာ ဥပဒေအရ အရေးယူဆောင်ရွက်ဖို့ ဖမ်းဆီးထိန်းသိမ်းထားရေလို့ သိဟိရပါရေ။ ဟုတ်ပါယင် မမရဲလီပြေ။ ဆက်လက်ပြီးကေ အားကစားသတင်းတိဖက်ကို အလှည့်ပေးကေပါမယ်။ နည်းပြမိုးတာကို ထုတ်ပယ်ပနာ တူတိုကို ဂျိုးဘိုင်ဒန် ရာထူးခန့် ဆိုရေ သတင်းပါ။ ဂျိုးဘိုင်ဒန် အသင်းစွာ အသင်း၏ နည်းပြချုပ်ဖြစ်သူ ဘီယာကိုမိုးတာကို နည်းပြရာထူးက ထုတ်ပယ်ပနာ အသင်းကစားသမားဟောင်းဖြစ်သူ တူတိုကို အစားထိုးခန့်လိုက်တေလို့ အတည်ပြုကြေညာခပါရေ။ နည်းပြမိုးတာစွာ ဂျိုးဘိုင်ဒန်အသင်းကို 2024 ခုနှစ်မှာ ရောက်လာစွာ ဖြစ်ပနာ 9 လအကြာမှာတို့ခါ ရာထူးက ထုတ်ပယ်ခံလိုက်ရစွာ ဖြစ်ပါရေ။ အသက် 42 နှစ်အရွယ် အီတလီလက်ရွေးစင်ဟောင်း မိုးတာစွာ စီးရီးအေ ကလပ် ဂျိုးဘိုင်ဒန်အသင်းကို ဒေရာသီ စီးရီးအေ အမှတ်ပေးဇယား အဆင့် 5 နေရာသို့ ပို့ဆောင်ပေးခကြောင်း သိရပါရေ။ လက်ဟိန်းယူပီတေအသင်းစွာ နည်းပြရာထူး ခန့်လိုက်တေ ကွင်းလယ်ကစားသမားဟောင်း တူတော်စွာ 1998 ခုနှစ်ကနေ 2007 ခုနှစ်အတွင်း ယူပီတေအသင်းအတွက် ပွဲပေါင်း 150 ကျော် ကစားပီးခပါရေ။ ယူပီတေအသင်းစွာ စီးရီးချန်ပီယံဆုကို 30 ခရောက်ကေအထိ ဆွတ်ခူးထားရေ အီတလီ အခြိုက်စိတ်အသင်းတစ်သင်း ဖြစ်ပနာ် ချန်ပီယံလိဂ်ဖလား နှစ်လုံး၊ ယူရိုပါလိဂ်ဖလား သုံးလုံး၊ UEFA စူပါဖလား တစ်လုံး၊ အီတလီစူပါဖလား ကိုးလုံးနန့် အီတလီဖလား 15 လုံး ဆွတ်ခူးရဟိန်းထားပါသေးရေ။ ဟုတ်ပါရေ မမျိုးမြ။ ချယ်ဆီအမျိုးသမီးအသင်းစွာ မန်စီးတီးအမျိုးသမီးအသင်းကို 2 ဂိုး 1 ဂိုးနန့် အနိုင်ယူပနာ် အင်္ဂလန်အမျိုးသမီးစူပါလိဂ် အမှတ်ပေးဇယားကို ဆက်လက်ဦးဆောင်လို့ ဟိန်းနီပါရေ။ မတ်လ 23 ရက်နေ့ညက ကစားတေ အမျိုးသမီးစူပါလိဂ်ဖလား ပွဲစဉ် 17 မှာ ချယ်ဆီအတွက် ဂိုးတစ်ဂိုး တိုက်စစ်ကစားသမား ဂျုံစ်က 1 ဂိုး၊ ကွင်းလယ်ကစားသမား အီယန် ကက်ဖရက်က 1 ဂိုး သွင်းယူပီးခစွာ ဖြစ်ပါရေ။ ချယ်ဆီအမျိုးသမီးအသင်းအနေနန့် ဒေနိုင်ပွဲကြောင့် ရမှတ် 47 မှတ် ပိုင်ဆိုင်လောပနာ် အဆင့် 2၊ အဆင့် 3 ကရိုခါ အာဆင်နယ်နန့် မန်ယူအသင်းရို့ကို 8 မှတ်အထိ အသာရထားပါရေ။ အသင်းပေါင်း 12 သင်း ပါဝင်ယှဉ်ပြိုင်နီရေ အင်္ဂလန်အမျိုးသမီးစူပါလိဂ် အမှတ်ပေးဇယားပြိုင်ပွဲ ပြီးဆုံးဖို့ ငါးပွဲရာ ကျန်ပီလို့ သိရပါရေ။ ချယ်ဆီအမျိုးသမီးအသင်းအနေနန့် အင်္ဂလန်အမျိုးသမီးစူပါလိဂ်ဖလားကို ခြောက်နှစ်ဆက်တိုက် ဆွတ်ခူးရဟိန်းထားစွာ ဖြစ်ပါရေ။ အရာတစ်ပုဒ်ကရိုခါ ဒိန်းမတ်ကို ဂိုးပြတ်အနိုင်ရပနာ် ပေါ်တူဂီအသင်း ဆီမီးဖိုင်နယ် တက်ရောက်ဆိုရေ သတင်းပါ။ ဒေနေ့မွိုးထက ကစားခရေ UEFA နေးရှင်းလိဂ်ပြိုင်ပွဲ၏ ကွာတားဖိုင်နယ် ဒုတိယကျော့ပွဲစဉ်မှာ ပေါ်တူဂီအသင်းစွာ ဒိန်းမတ်အသင်းကို အိမ်ကွင်းမှာ 5 ဂိုး 2 ဂိုးနန့် ဂိုးပြတ်အနိုင်ရပနာ် ဆီမီးဖိုင်နယ်အဆင့်ကို တက်ရောက်လောပါရေ။ ပွဲစဉ် မိနစ် 90 မှာ ပေါ်တူဂီအသင်းက 3 ဂိုး 2 ဂိုးနန့် အနိုင်ရဟိန်းခပြီးကေ နှစ်ကျော့ပေါင်းရလဒ် တစ်ဖက် 3 ဂိုးစီ သရေကျခစွာကြောင့် အချိန်ပို ဆက်ကစားရာမှာ ပေါ်တူဂီအသင်းက နှစ်ဂိုး ထပ်သွင်းပနာ် နှစ်ကျော့ပေါင်းရလဒ် 5 ဂိုး 3 ဂိုးနန့် အနိုင်ရခပါရေ။ ဒေပွဲစဉ်မှာ စီရိုနီရိုစွာ ပေါ်တူဂီလက်ရီစွန် သွင်းဂိုး 136 ဂိုးမှာ သွင်းဂိုးအဖြစ် သွင်းဂိုးတစ်ဂိုး ရဟိန်းခပြီးကေ စီရိုနီရိုစွာ ဒိန်းမတ်အသင်းနန့် ပွဲမကျခင် နိုင်ငံလက်ရီစွန်ပြိုင်ပွဲတိမှာ နိုင်ပွဲ 132 ပွဲနန့် နိုင်ပွဲအများဆုံး ရယူနိုင်သူအဖြစ်လည်း ဂင်နစ်စံချိန် မှတ်တမ်းရဟိန်းခပါရေ။ UEFA နေးရှင်းလိဂ်ပြိုင်ပွဲ၏ ဆီမီးဖိုင်နယ်အဆင့်ကို စပိန်၊ ပြင်သစ်နန့် ဂျာမနီအသင်းရို့ တက်ရောက်ထားပြီးကေ ဆီမီးဖိုင်နယ်မှာ စပိန်နန့် ပြင်သစ်၊ ဂျာမနီနန့် ပေါ်တူဂီအသင်းရို့ တွေ့ဆုံနီကေပါရေ။ ဆီမီးဖိုင်နယ်ပွဲစဉ်တိကို လာဖို့ ဇွန်လ 5 ရက်နန့် 6 ရက်ရို့မှာ ယှဉ်ပြိုင်ကစားရဖို့ ဖြစ်ပြီးကေ ဒေအဆင့်မှာရိုခါ အိမ်ကွင်းအဝေးကွင်း မဟိန်းပဲ တစ်ကျော့ထဲ ယှဉ်ပြိုင်ကစားလောဖို့ ဖြစ်ပါရေ။ ဟုတ်ပါရေ။ ဒေနေ့အတွက် သတင်းအစီအစဉ်တိကို အကျွန်ုပ် ညီမနှစ်ယောက်က ပြောပြပီးခစွာပါ။ Arakan Princess Media က ထုတ်လွှင့်နီရေ သတင်းအစီအစဉ်တိကို မွိုးထဘက် 8 နာရီနန့် ညစာဘက် 8 နာရီရို့မှာ Facebook Page အပြင် Telegram Channel နန့် YouTube မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကို Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက် ညီအစ်ကိုမောင်နှမအပေါင်းတို့ ကျန်းမာရွှင်လန်း စိတ်ဘဝတိ အေးချမ်းပြီးကေ သာယာလှပရေ အာရက္ခနိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း အကျွန်ုပ် Arakan Princess Media ညီအစ်ကိုမောင်နှမတိက ဆုတောင်းမေတ္တာပို့သပီးလိုက်ပါရေ။ စောင့်မျှော်အားပေး နားထောင်ပီးခခဲ့တေအတွက်လည်း ကျေးဇူးအများကြီးတင်ပါရေ။